ପିଲାଙ୍କୁ ଡେରିରେ ମଧ୍ୟାହ୍ନ ଭୋଜନ ଦେବା ନେଇ ସ୍କୁଲରେ ହଙ୍ଗାମା କରିଛନ୍ତି ଅଭିଭାବକ। ଖଡ଼ିଆଳ ବ୍ଲକ ଅନ୍ତର୍ଗତ ଜୁନାପାଣି ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟରେ ଏକ ପରିଚାଳନା କମିଟି ବୈଠକ ଡାକିଥିଲେ ପ୍ରଧାନ ଶିକ୍ଷକ ସଦାଶିବ ମହାପାତ୍ର। କମିଟି ସଭାପତି ଓ ସଦସ୍ୟ ସଦସ୍ୟା ସ୍କୁଲରେ ଅପରାହ୍ନ 2ଟାରେ ପହଞ୍ଚିଥିଲେ। ପ୍ରଧାନ ଶିକ୍ଷକ କିନ୍ତୁ ସେହି ସମୟ ପର୍ଯ୍ୟନ୍ତ ସ୍କୁଲ ଆସିନଥିଲେ। ଏହି ସମୟରେ ଛାତ୍ରଛାତ୍ରୀମାନେ ମଧ୍ୟାହ୍ନ ଭୋଜନ ଖାଇନଥିବା ଅଭିଯୋଗ କରିଥିଲେ। ଏସ୍ଏମ୍ସି ସଦସ୍ୟମାନେ ଏନେଇ ତଦନ୍ତ କରିବାରୁ ପ୍ରଥମରୁ ତୃତୀୟ ଶ୍ରେଣୀ ପର୍ଯ୍ୟନ୍ତ ଛାତ୍ରଛାତ୍ରୀଙ୍କୁ ଖାଇବାକୁ ଦେଇଥିବା ବେଳେ ଚତୁର୍ଥରୁ ଅଷ୍ଟମ ଶ୍ରେଣୀ ପର୍ଯ୍ୟନ୍ତ ପିଲାଙ୍କୁ ଖାଇବାକୁ ଦେଇନଥିବା ଜାଣିବାକୁ ପାଇଥିଲେ। କାରଣ ଭାତ ରନ୍ଧା ସରିଥିଲେ ବି ପନିପରିବା ନଥିବାରୁ ତରକାରୀ ରନ୍ଧାଯାଇ ନଥିଲା। ବୁଧବାର ନିୟମ ଅନୁସାରେ ଅଣ୍ଡା ଦେବା କଥା, ସେଇଟା ମଧ୍ୟ ରନ୍ଧାଯାଇ ନଥିଲା। ଏସ୍ଏମ୍ସି ସଦସ୍ୟ ଓ ଅଭିଭାବକ ଏନେଇ ପ୍ରଧାନ ଶିକ୍ଷକଙ୍କୁ ଫୋନ୍ କରିବାରୁ ଛୁଟିରେ ଥିବା କହିଥିଲେ। ପରେ ଅଳ୍ପ ପନିପରିବା ଧରି ସେ ସ୍କୁଲ ଆସିଥିଲେ। ସେହି ସମୟରେ 2:30 ହୋଇଯାଇଥିବାରୁ ସମସ୍ତେ ଅସନ୍ତୋଷ ଜାହିର କରିଥିଲେ। ପ୍ରତ୍ୟେକ ଦିନ ଏପରି ଅବ୍ୟବସ୍ଥା ହେଉଥିବା ନେଇ ସ୍କୁଲ କମିଟି ସଦସ୍ୟ, ଅଭିଭାବକ ଓ ଛାତ୍ରଛାତ୍ରୀମାନେ ଅଭିଯୋଗ କରିଛନ୍ତି। ନମସ୍କାର, ମୋର୍ ନାଁ ପରମାନନ୍ଦ ମାଝୀ। ଏ ବର୍ଷ ଯେନ୍ ନୂତନ କମିଟି ଗଠନ ହେଲା, ସେଥିରେ କମିଟି ଥ୍ରୁରୁ ମତେ ଚୟନ କରିଛନ୍ ସଭାପତି ମାଧ୍ୟମରେ ଚେୟାରମ୍ୟାନ୍ ଇ ସ୍କୁଲର। କାଣା ହେଇଛେ ଆଜ୍ଞା? ଇନେ ଆଜ୍ଞା, ମୁଇଁ ଯେହେତୁ ଜାଣବାକେ ପାଇଲି ଆଉ ଆସଲି ସ୍କୁଲକେ ଯେ ଖାଲି ଭାତ ଟିକେ ରନ୍ଧା ହେଇଛେ, ସବଜି କିଛି ନାଇଁ ନା। ତାପରେ ମୁଇଁ ଦେଖିଲି ଆଉ ହେଟା ଆଜ୍ଞାକେ କଲ୍ କଲି ଯେ ଆପଣ କେନେ ଅଛନ୍, ଏନେ ସବଜି କିଛି ନାଇଁ ନା, ଶାଗ କିଛି ରନ୍ଧା ହେବାର୍ ନାଇଁ, ଏବେ 1 ବାଜଲା ନା, ପିଲା ଛୁଆକେ କେନ୍ତି ଖାନା ଦେବେ ବୋଇଲାକେ ସେ ବୋଇଲେ ମୁଇଁ ସେନେ ବ୍ୟବସ୍ଥା କରିଦେଇଛେଁ ନା, ଆର୍ ଫେର୍ କହିଦେଉଛେଁ, ସେନେ ବ୍ୟବସ୍ଥା କରବେ ବୋଲିକରି ସେ କହେଲେ। ଆର୍ ପରେ ସେଟା 2 ବାଜଲାକେ ସବଜି ଯେନ୍ତି ଧରିକରି ପହଞ୍ଚିଛନ୍। ଓହୋ। ଏବେ କେତେ ଟାଇମ୍ ହେଇଛି? ଏବେ 3 ବାଜଲା। 3 ବାଜଲା ଆଜ୍ଞା। ପିଲା ନାଇଁ ଖାବାର୍ ତା? ନାଇଁ ଖାବାର୍ ତା, 3 ବାଜଲା, ନାଇଁ ଖାବାର୍ ତା। ତ କାଣା ଚାହୁଁଛନ୍ ଆପଣମାନେ? ଫେର୍ ଆମେ ନ୍ୟାୟ ଦାବି ମାଗୁଛୁଁ ନା ଆଜ୍ଞା, ଆମର ତ ଆଦିବାସୀ ଏରିଆ। ସେ ଠିକ୍ ହିସାବରେ ସ୍କୁଲକେ ବି ଦାୟିତ୍ୱ ନି ତୁଲେଇ ପାରବାର୍ କି ଟାଇମ୍ ଦେଇ ବି ନି ପାରବାର୍। ସେ ତାକର୍ ମନ ମାନି ଆସୁଛନ୍ ଆର୍ ମନ ମାନି ଯାଉଛନ୍। ଏଥିରେ କୌଣସି ତଦନ୍ତ ନେବାର୍ ଲୋକ୍ ନି କି ଆକ୍ସନ୍ ନେବାର୍ ଲୋକ୍ ବି ନି ନା। ଆମେ ଯେହେତୁ ସେ ଆସଲେ ଇନକେ, ଯେନ୍ ଦିନରୁ ହେଡ଼ମାଷ୍ଟର ଚାର୍ଜ ନେଲେ, ତାକେ ଇ ଖାନା ପିନା ବାବଦରେ ବି ବହୁତ ଆଗରୁ କହିଛୁଁ, ଆଉ ଇ ସ୍କୁଲ ଟାଇମ୍ ଟେବୁଲ୍ ଚେଞ୍ଜ କରବା ଲାଗି ବି କହିଛୁଁ, ଫେର୍ ବି ସେ ବେଖାତିର୍ ନେ ଅଛନ୍। ତ ଯଦି କାଣା ଯଦି କହେବେ ବେଲେ, ମତେ ତମେ କାଣା କରବ ବୋଲିକିନା କହେସନ୍। ତମେ ଯେତେ କାଣା କରବାର ଅଛି କର। ଏବେ ଆପଣମାନେ କାର୍ଯ୍ୟାନୁଷ୍ଠାନ ଦାବି କରୁଛନ୍? ଏବେ କାର୍ଯ୍ୟାନୁଷ୍ଠାନ ନେବାର ଲାଗି ଦାବି କରୁଛୁଁ ବିଓ ସାର୍କେ। ବୋଲେ ଏନ୍ତି ଶାଗ୍ କମ୍ ଆନସନ୍। ଆରୁ କେବେ ଭାତ୍ ଶାଗ୍ କିନି କମ୍ ଆନସନ୍ କିନି, ଭାତ୍ କେବେ କେବେ ପୁରସି ଆର୍ କେବେ କେବେ ନି ପୁରସି। ହଁ। ସେମାନେ ଭୁକେ ରହିଯାଇସନ୍। ବୋଲେ କମ୍ କମ୍ ଦେସନ୍। ଆଉ ଅଣ୍ଡା ଫଣ୍ଡା? ଅଣ୍ଡା ଦେବା ଦିନେ ଦେସନ୍, ବିସ୍କୁଟ ବୋଲେ ନି ଦିଅତ ନା। ଯେନ୍ ଦିନେ ନି ଦିଅତ, ନି ଦିଅତ ନା। ଅଣ୍ଡା କେନ୍ କେନ୍ ବାର ଦେସନ୍? ବୁଧବାର ଆରୁ ସୋମବାର ଆରୁ ଶୁକ୍ରବାର। ତ ବୁଧବାର ଆଜି ଅଣ୍ଡା ହେଇଥିଲା କେଁ? ଆଜି ଅଣ୍ଡା ଦେଇଥିଲେ? ହଁ। କାଣା ସେ କେନ୍ତା 3 ବାଜଲା ନି ଦେବାର ବୋଲୁଛନ୍ ଯେ? ଆମକେ ନି ଦେବାର, ଏଇ ତିନ୍ କ୍ଲାସ୍ ନି ଦିଛନ୍, 3, 1 ଆର୍ 2 କ୍ଲାସ୍। ଆର୍ ବାକି ଲୋକେ ନି ଦେବାର? ନି ଦେବାର। ଏବେ କେତେ ଟାଇମ୍ ହେଇଥିବା ନା? ନି ଜାନି। 3। ଖାନା ନି ଦେବାର କି? ହଏ। ଏନ୍ତା ସବୁଦିନ ହଉଛି? ନି, 1-2 ବଜେ ଦେସନ୍ ଖାନା। ହଁ, ହଁ, ହଁ। ଆଚ୍ଛା, ଇ ଆଜ୍ଞା, ହେଡ୍ ଆଜ୍ଞା ସବୁଦିନ ଆସନ୍ କି ନି ଆସନ୍? କେବେ କେବେ ଲେଟ୍ରେ ଆସନ୍, ଆର୍ କେବେ କେବେ ନି ବି ଆସନ୍। ନମସ୍କାର, ମୋର୍ ନାଁ ଇନ୍ଦୁମତୀ ମାଝୀ। ହଁ, କହନ୍ତୁ, କାଣା ହେଲା ଯେ ଆଜି ସ୍କୁଲକେ ଆସିଛ? ଅସୁବିଧା କାଣା ହେଲା? ଆଜି ମିଟିଂ ଡାକିଥିଲେ। ତ ଆମେ 12, 12:30 ବଜେ ଆଡ଼େ ଆସିକି ଜଗିଛୁ। ତ ହେଡ଼ମାଷ୍ଟର ବି ନାଇଁ ନାଇନ। ଆସିକିନା ବସିଛୁ। ଫେର୍ ଆସ୍ନୁ, ଦେଖନୁ ତ ଛୁଆମାନେ ଖାନା ନି ଖାଇବାର୍ ତା, 2 ବାଜଲା। କିଛି ଭାତ୍ ଅଛି, ଖାଲି ଦାଏଲ୍ ତରକାରୀ। ଆଜ୍ଞା ଆସିଛନ୍ 2 ବଜେ ଆଡ଼କେ। କେତେବେଲେ ଇଟା ଖାନା ଦେବେ ଛୁଆମାନକେ? ଖାନା ରାନ୍ଧଲେ ନା କି ନି ରାନ୍ଧତା? ଖାଲି ଭାତ୍ ଥିଲା, ଆସିକରି ଏବେ ପନିପରିବା ଆନିକରି ତରକାରୀ ଏବେ କରାହଉଛି। 3 ବାଜିଗଲା ନା ଏବେ? ହଇ। ନାଇଁ ଖାଇବାର ତାହେଲେ ପିଲାମାନେ? ଅଲଗା ଦିନେ କେନ୍ତା ଦେସନ୍ ଖାନା ପିନା, ଅଣ୍ଡା ଫଣ୍ଡା ବିଭିନ୍ନ ଇଟା ମାନେ? ଅଣ୍ଡା ତ ପ୍ରାୟ ଅଧା ଲୋକକେ ଦିଆ ହେସି, ଅଧା ନାଇଁ। ବିସ୍କିଟ ବି ଅଧା ଛୁଆ ଖାଉଛନ୍, ଅଧା ନାଇଁ। ହଁ, ହଁ। ଫେର୍ ହେଡ଼ମାଷ୍ଟରକେ କିଏ କହବା? କହେଲେ ତ ଝଗଡ଼ା ଲାଗୁଛନ୍ ବୋଲୁଛନ୍। ଏବେ କାଣା ଚାହୁଁଛ? ଛୁଆମାନକେ ଭଲ୍ ସୁବିଧା ଦିଆଯାଉ। ହଁ, ପଇସା ତ ଆସୁଛି, ଛୁଆମାନକେ କେନ୍ଥି ଲାଗି ଖାନା ନି ଦେବା? ହଁ, ହଁ। ଏଟା ଆଜି ଏମିତି ହଉଛେ କି ସବୁଦିନ ଏମିତି ଖାନା ପିନା ଲେଟ୍ ହେଇଛେ? ପ୍ରାୟ ସବୁଦିନ ହଉଛେ। ପିଲାମାନେ ଯାଇକରି କହେସନ୍? ହଁ। ଫେର୍ ସ୍କୁଲ ବି ଠିକ୍ ଟାଇମ୍ ନେ ନାଇଁ ଆସବା। ଛୁଆମାନେ ଏକା କହୁଛନ୍। ତ ଏବେ ଚାହୁଁଛ? ମାଷ୍ଟର ମାନେ ଠିକ୍ ଟାଇମ୍ ନେ ଆସୁନ୍, ଛୁଆମାନକେ ଟିକେ ଭଲସେ। ପଢ଼ାପଢ଼ି। ଠିକ୍। କେନ୍ ଆପଣଙ୍କର ନାଁ? ଆଜ୍ଞା, ନମସ୍କାର। ମୁଁ ପୀତାମ୍ବର ମାଲି ଆଜ୍ଞା। ହଁ, କହନ୍ ଆଜ୍ଞା, କାଣା ହେଇଛେ? ହଁ, ଆମର୍ ଇନେ ସ୍କୁଲ ଆଜ୍ଞା ଅବ୍ୟବସ୍ଥା ବେଲେ 11 ବଜେ ମାଷ୍ଟର ଆସୁଛେ, ଆର୍ 2 ବାଜଲେ ସେ ପଲଉଛେ। ସେଥିନୁ ବୁଧବାର, ଶୁକ୍ରବାର, ଇଟା ଆମର୍ ହେଡମାଷ୍ଟର ଆଜ୍ଞା, ସଦାଶିବ ମହାପାତ୍ର। ହଁ, ତାପରେ? ସେ ଆସୁଛେ 11 ବଜେ, ଯଉଛେ 2 ବଜେ। ତାକେ ଯେନ୍ କହେବ ତାର୍ ସଙ୍ଗେ ଲାଗୁଛେ ଝମେଲା, ଖାଲି ଝଗଡ଼ା, କିଛି ନି। ଆଜ୍ ଆମକେ ମିଟିଂ ଡାକିଥିଲା ଆଜ୍ଞା, ଆମକେ ବେଲା ସେ 2 ବଜେ ଆଏବ, ଆମେ 1 ବଜେ ଆନୁ, 1 ବଜେ ଆନୁ, ଏନେ ଖାଲି ଭାତ ରାନ୍ଧିଛେ, ଶାଗ୍ ନାଇଁ, ଏନେ ମାଷ୍ଟର ଉପସ୍ଥିତ ବି ନାଇଁ। ବଏଲା ବୋଲଛେ ବିଏମ୍ ସାର୍, ବିଓ ସାର୍କେ ମୁଇଁ ଛୁଟି ମାଗିଛେ, ଯେ ବିଓ ସାର୍କେ ଛୁଟି ମାଗଲୁ କି ହେଲା, ଆମର୍ ନେ ତ କମ୍ ସେ କମ୍ ଆମକେ ତ ଜଣେଇ ଦେଇଥିତୁ, ଆମେ ଗୁଟେ ଦିନ ରୋଜି ଛାଡ଼ି ଦେଇକି ଏନୁ ଆର୍ ବସିଛୁଁ, ଆମର୍ କେ କାମ ଏ? ବେଲା ସେ ବୋଲଛେ, ନାଇଁ, ଏନ୍ତି ଏନ୍ତି କଥା, ମୁଇଁ ଘରେ ସ୍ଲାବ୍ ପଡ଼ବାର୍ ଥିଲା, ହେ କାଏଁ ମୁଇଁ ନି ଆସିନା। ପିଲା ଛୁଆ ସବୁ ଭୋକେ ଇଟା ହେଇଯାଉଛନ୍, ସେଥିର୍ଲାଗି ଆମେ କଲେକ୍ଟର ସାର୍କେ ବୋଲଛୁ, ଇନେ ତାର୍ ପଦକ୍ଷେପ ନେବେ। କାଣା କାଣା ଯେନ୍ ଖାନା ପିନା ଭଲ୍ ଦଉଛନ୍? ଅଣ୍ଡା ବି ନି ଦେବାର୍ ଆଜ୍ଞା, କି ପିଲା ଛୁଆକେ ବିସ୍କୁଟ ବି ନି ଦେବାର୍। ପିଲା ଛୁଆକେ ବି ବୁଝି ପାରବେ ଆଜ୍ଞା। ଖାନା ପିନା ପୁରା ଲେଟ୍ କରୁଛନ୍? ପୁରା ଖାନା ପିନା ଲେଟ୍ ନା। ଆଜି ନାଇଁ ଦେବାର୍ ତା? ନାଇଁ, ଆଜି ନାଇଁ ଦେବାର୍ ତା ଆଜ୍ଞା। 3 ବାଜିଗଲା, ଖାନା ନାଇଁ ଦେବାର୍ ତା। ଖାନା ଏବେ ଅଛେ ଆଜ୍ଞା। ଏବେ କାଣା ଦାବି କରୁଛନ୍? ତାର୍ କାର୍ଯ୍ୟାନୁଷ୍ଠାନ ନିଆଯାଉ ଆରୁ କଲେକ୍ଟର ସାର୍କେ ଆମେ ଜଣେଇ ଦେମୁ ଆରୁ। ଯଦି ନାଇଁ ନେଲେ? ନାଇଁ ନେଲେ ଆଗାମୀ ଦିନେ ଏନେ ତାଲା ବନ୍ଦ କରମୁ, ସ୍କୁଲ ତାଲା ଲକ୍ କରମୁ ନା। ତେବେ ଏକା କଲେକ୍ଟର ସାର୍ ଏବେ ତାରପରେ ଡିସାଇଡ୍ ହେଲେ ତାଲା ଛାଡ଼ମୁ। ସାର୍, ଗୋଟେ ଅଭିଯୋଗ ହେଇଛେ ଯେ ଆଜି ଏମଡିଏମ୍ ଟା 3 ବାଜଲା ନା ବି ପିଲାମାନକେ ନାଇଁ ଦେବାର ବୋଲିକରି, କେତେ ଦୂର କାଣା ଅଛି? ଆଜ୍ଞା, ଆଜି ମୁଇଁ ଫାର୍ଷ୍ଟ ହାଫ୍ ସିଏଲ୍‌ରେ ଥିଲି, ବିଓଙ୍କର ପରମିସନ୍ ନେଇକରି, ଆଉ ଗତ ରାତିରୁ ମତେ ଲୁଜ୍ ମୋସନ୍ ଯୋଗୁଁ ବାଧ୍ୟ ହେଇକରି ମତେ ଫାର୍ଷ୍ଟ ହାଫ୍ ସିଏଲ୍‌ରେ ରହିବାକୁ ପଡ଼ିଲା। ଆଉ ଯେହେତୁ ଆଜି ରାଜ୍ୟସ୍ତରୀୟ ପିଟିଏମ୍ଟା ଅଛି, ମତେ ବାଧ୍ୟ ହେଇକରି ମିଟିଂ ଲାଗି ମୁଁ ମୋ ଦେହ ଖରାପ ସତ୍ତ୍ୱେ ସ୍କୁଲ ଗାଇଲି। ଆଉ ମତେ ସେତେବେଳେ ଫୋନ୍ କଲା ଜଣେ ଭଦ୍ରବ୍ୟକ୍ତି, କହିଲେ କି ଆଉ ଏମଡିଏମ୍‌ର ପନିପରିବା ଟିକେ କମ୍ ଅଛି ଆଜ୍ଞା, ଆପଣ ଭଲ ପନିପରିବା ଧରିକରି ଆଇବେ। ଆଉ ମୁଁ 1ଟା 40 ମିନିଟ୍ ସମୟରେ ପହଞ୍ଚିଲି। 1ଟା 40 ମିନିଟ୍ ସମୟରେ ପହଞ୍ଚିଲେ ଗାଁ ସାରା ଲୋକ ସମସ୍ତେ ଆସିକରି ମତେ ମାରପିଟ କରବା ଲାଗି ସେମାନେ ଉତ୍ତ୍ୟକ୍ତ ଥିଲେ। ଆଉ ସେତ୍କି ବେଲେ ମୁଇଁ ଯେତେବେଳେ ରୋଷେଇ କରି କରି 2:20ରେ ରେଡ଼ି ହେଇଗଲା ପ୍ରେସର କୁକର୍‌ରେ, 2:20ରେ ଆମ ସ୍କୁଲରେ ଗ୍ୟାସ୍‌ରେ ରୋଷେଇ ହଉଛେ ପ୍ରେସର କୁକର୍‌ରେ, 2:20ରେ ଦେବା ଲାଗି କହିଲା କି ପୀତାମ୍ବର ମାଲି ବୋଲି ଜଣେ ବ୍ୟକ୍ତି, ସେ ତୁଇ ଏବେ ଆଉ ରୋଷେଇ ଦେଇ ନାଇଁ ପାରୁ ବୋଲିକି ପିଲାମାନକେ ଜବରଦସ୍ତି 3 ବଜା ତକ୍ ରଖିଦେଇଛନ୍। ଟିଲ୍ ନାଉ ଏବେ ତକ୍ ବି ସେମାନକେ ଖାଇବା ଲାଗି ନାଇଁ ଦେବା। ନାଇଁ, ନାଇଁ, 1ଟା 40 ମିନିଟ୍। 1ଟା 40ରେ ଆପଣଙ୍କର। ହଁ, ପହଞ୍ଚିଲି। କେତେବେଳେ ରୋଷେଇ ହେବା? ସାର୍, ଆଜି ମୁଇଁ ଫାର୍ଷ୍ଟ ହାଫ୍ ସିଏଲ୍‌ରେ ଥିଲି। ପନିପରିବା ଯେହେତୁ ଟିକେ କମ୍ ଅଛି ବୋଲି କହିଲା କି ମୁଇଁ ନାଇଁ ଜାଣିଥାଇ ପନିପରିବା କମ୍ ଅଛି କାଣା। ଯେହେତୁ ଆପଣ ଦାୟିତ୍ୱବାନ, ଯେହେତୁ ପ୍ରଧାନ ଶିକ୍ଷକ ଇନର ଅଛନ୍, 1ଟା 40ରେ ଆପଣ ପନିପରିବା ଫାର୍ଷ୍ଟ ହାଫ୍ ସିଏଲ୍‌ରେ ଥିଲି ସାର୍। ଯେ ଆହୁରି ତ ଅନ୍ୟ କାହାକେ ଦାୟିତ୍ୱ ଦେଇପାରିବେ। ଦେଇଥିଲେ ଦାୟିତ୍ୱ, ବିଦ୍ୟାଧର ମାଝୀ ଆଜ୍ଞାକୁ ଦାୟିତ୍ୱ ଦେଇଥିଲି, ସେ ଟିକେ ନାଇଁ ଆଣିପାରିଲେ କୌଣସି କାରଣ। ଯେଟା ସବୁଦିନ ଏନ୍ତା ହଉଛେ, ଅଣ୍ଡା ଫଣ୍ଡା ଦେବା ଲାଗି ଅନିୟମିତ କହୁଛନ୍। ମିଥ୍ୟା। ଆଉ ଗୋଟେ ଅଭିଯୋଗ ହଉଛେ, ଆପଣ 11 ବଜେ ଆସିକି ନାଇଁ ସାର୍, ବିଲକୁଲ ଭୁଲ କଥା। ସବୁଦିନ ହଉଛନ୍ ଠିକ୍? ନାଇଁ, ନାଇଁ, ଠିକ୍ ଟାଇମ୍। ଏପରିକି ପ୍ରଧାନ ଶିକ୍ଷକ ଇଚ୍ଛା ଅନୁସାରେ ସ୍କୁଲ ଆସୁଥିବା ମଧ୍ୟ ସେମାନେ କହିଛନ୍ତି। ଏହି ବିଦ୍ୟାଳୟରେ ପ୍ରଥମରୁ ଅଷ୍ଟମ ଯାଏ 110 ଜଣ ଛାତ୍ରଛାତ୍ରୀ ଥିବାବେଳେ 76 ଜଣ ଛାତ୍ରଛାତ୍ରୀ ଆସିଥିଲେ। ପରେ ପ୍ରାୟ 3:30ରେ ମଧ୍ୟାହ୍ନ ଭୋଜନ ଦିଆଯାଇଥିଲା। ଏନେଇ ପ୍ରଧାନ ଶିକ୍ଷକ ସଦାଶିବ ମହାପାତ୍ରଙ୍କୁ ପଚାରିବାରୁ ଆଜି ଅନ୍ୟ ଜଣେ ଶିକ୍ଷକଙ୍କୁ ସେ ଦାୟିତ୍ୱ ଦେଇଥିଲେ, ତାଙ୍କ ଅବହେଳା ପାଇଁ କିଛି ସମୟ ବିଳମ୍ବ ହୋଇଥିବା କହିଥିଲେ। କିନ୍ତୁ ସବୁଦିନ ଠିକ୍ ସମୟରେ ଓ ନିୟମ ଅନୁସାରେ ମଧ୍ୟାହ୍ନ ଭୋଜନ ଦିଆଯାଉଥିବା ପ୍ରକାଶ କରିଥିଲେ। ଏନେଇ ଉପରିସ୍ଥ ଅଧିକାରୀଙ୍କ ପ୍ରତିକ୍ରିୟା ମିଳିପାରି ନଥିଲା।